Ladakh Through Ages ཡུ་ཊུབ་ཆེ་ནལ་གཟིགས་ས་མཛད་མཁན་ནི་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ། བཀྲ་ཤིས་བདེ་ལེགས། ཡང་དུས་ཡུན་རིང་ཞིག་གི་སྟིང་ན་འི་བརྙན་ཐུང་པོ་ཁུར་རེ་ངེད་ཅག་ར་སྐུ་མདུན་ལ་མཇལ་ལེན། འི་གཞུང་ང་ཁེ་ན་ངེད་ཅག་ཚང་མ་མཁྱེན་མཁྱེན་པ་སང་སང་པ་ཡིན་ནོག། དེ་ནི་ང་ཞའི་གཏིང་མོ་སྒང་ངི་མ་མི་རིན་ཅན། མ་མི་གཅེས་པ། མ་མི་ཕངས་པ། བྱང་ཆུབ་སེམས་དཔའ། སྐྱེ་བོ་བྱང་ཆུབ་སེམས་དཔའ། ང་ཏང་གནམ་ར་པའི་ཨ་ཞང་ལེ། ཨ་ཞང་ཚེ་རིང་སྟོབས་ལྡན། དེ་ནས་འི་ཀ་རྒྱ་གར་རྡོ་རྗེ་གདན་ནི་བྱིན་རླབས་ཅན་ནི་སའི་ཀ་ཁེ་ན་སྐུ་མྱ་ངན་ལས་འདས་སེ་ནོག། དེ་སྐྱོད་པ་སང་ན་དེ་ནས་ཁེ་ན་ང་ཅག་གཏིང་མོ་སྒང་པ་ཏེ་ཡ་པ་གཞུང་ལ་པ་མེན། ཨ་ཞང་ལེ་སྐུ་གཤེགས་ཤེས་པོ་ཁེ་ན་ལ་དྭགས་ཡུལ་ལྗོངས་སི་ཕི་ཡ། དེ་ནས་མ་ནོག་སན་ཆེན་མོ་ཡིན། ཅི་ཞུ་ན་ཨ་ཞང་ལེ་དེ་ཟུག་གི་མིག་བཞུགས་སེ་པིན། ཀའོ་ཁེ་ན་བསྟན་པའི་རང་དེ་ནས་སྐྱེ་བོ་བྱང་ཆུབ་སེམས་དཔའ་ཞུ་མཁན་པོ་ཚུལ་ཞིག་ཡོད་པིན། མི་ཚེ་གང་མ་མི་ཡ་ཁ་མེད། ཁྱི་ཡ་རྡོ་བ་མེད། དེ་ནས་གཞན་ཕན་བྱང་ཆུབ་ཀྱི་སེམས། ཨ་ཞང་ལེ་མི་ཚེ་འགྲོ་སྟངས་ནང་ཨ་ཞང་ལེ་མི་ཚེ་དོན་དག་པོ་ཁོ་རང་མི་ཚེ་གང་མ་ཁེ་ན་གཞན་ཕན་བྱང་ཆུབ་ཀྱི་སེམས་བསྣམས་སེ། དེ་ནས་མི་ཚེ་ཕུད་མཁན་ནི་ཨ་ཞང་ལེ་བཞུགས་སེ་ངེད་ཅག་ཚང་མ་མཁྱེན་མཁྱེན་པ་ནོག། ཡར་དཀོན་མཆོག་ག་མཆོད་པ། མར་ངན་སློང་ལ་སྦྱིན་པ། འཕགས་པའི་དགེ་འདུན་ལ་བསྙེན་བཀུར། ཉམ་ཆུང་ཉམ་ཆུང་འུ་ཐུག་ངལ་བ་ཅན་མ་སྐྱོགས་མཁན་ཚང་མ་ལ་ཨ་ཞང་ལེ་ཅི་ཉན་གང་ཉན་རོགས་རམ་ད། དེ་བང་ཁེ་ན་མ་ན་བྱང་ཆུབ་ཀྱི་སེམས་ན་མཉམ་པོ། མ་ན་འཛུམ་ལྡན་ན་མཉམ་པོ། དེ་ནས་མ་ན་གཅེས་པ་ན་མཉམ་པོ། ཨ་ཞང་ལེ་མ་ན་ཕན་མ་ཐོགས་མཁན་མིག་མ་དཀོན་མེད་མེད་ན་མ་ན་མེད་འགྲོ་ས་མེད་ན་ང་ལ་དྭགས་ལ། སྐྱོད་པ་ཚར་ན་ཨ་ཞང་ལེ་མི་ཚེ་གང་མ་གཞན་ཕན་བྱང་ཆུབ་ཀྱི་སེམས་མཛད་དེ་བཞུགས། ཡ་དེ་ནས་མདང་ཁོང་རྒྱ་གར་རྡོ་རྗེ་གདན་ནི་གནས་ས་བཟང་པོའི་ཀ་སྐུ་མྱ་ངན་ལས་འདས། བླ་མ་སྐྱེས་བུ་དམ་པ་ཀུན་སྐུ་མྱ་ངན་ལས་འདས་པ་ཙོགས་ལ་མ་ཞི་བདེ་ན་མཉམ་པོ། མ་བདེ་མོ་ན་མཉམ་པོ། མ་བྱམས་པ་ན་མཉམ་པོ། དེ་ནས་ཁོང་བླ་མ་སྐྱེས་བུ་དམ་པ་ཀུན་སྐུ་གཤེགས་པ་ཙོགས་ལ་སྐུ་གཤེགས་ཁན། སྐྱོད་པ་སང་ན་འོ་དེ་གཞུང་པའི་ན་ཁེ་ན་དེ་ནས་འི་བརྙན་ཐུང་ན་དེ་ཚང་མ་ཅུ་ཅ་སེ་རྐང་ཅིག་མ་ཡོངས། དེ་ནས་དེ་རིང་འི་བརྙན་ཐུང་པོ་ངས་འི་སྨོན་ལམ་པོ་ན་མཉམ་པོ་ངེད་ཅག་ན་སྐུ་མདུན་ལ་ཁུར་རེ་མཇལ་ལེན། ཨ་ཞང་ཚེ་རིང་སྟོབས་ལྡན་ཐག་ཆོད་དེ་སྐྱེ་བོ་བྱང་ཆུབ་སེམས་དཔའ་བཞུགས་སེ་པིན། ཁོང་ང་ཁེ་ན་འཕགས་པ་སྤྱན་རས་གཟིགས་ཡ་དཔེ་བོ་རེ་དད་པ་ཡོད་པིན། འཕགས་པ་སྤྱན་རས་གཟིགས་ཡ་མཁར་རི་ཚུལ་ལ་དགོན་པའི་ཚུལ་ལ་ཡང་མ་ན་ཐབས་སྣ་ཚོགས་ཤིག་ན་མ་ན། གཏིང་མོ་སྒང་ཡུལ་ན་མཉམ་པོ་མཁར་ནང་བྱམས་པ་ནང་དེ་སྐུ་གསུང་ཐུགས་རྟེན་ཚང་མ་ནང་འཕགས་པ་སྤྱན་རས་ནང་དེ་ཚང་མ་མ་ཞབས་ཏོག་མང་པོ་ཞུ་བ་མཛད་དེ་ཡོད་ནོག། དེ་སྨོན་ལམ་བོས། དེ་རྟེན་འབྲེལ་བོས། དེ་བྱིན་རླབས་བོས། དེ་ནས་མགྱོགས་ས་སང་མགྱོགས་ས། དེ་ནས་ཨ་ཞང་ཚེ་རིང་སྟོབས་ལྡན་སྐུ་མདུན། དལ་བ་བརྒྱད་དང་འབྱོར་བ་བཅུ་ཚང་བའི་མི་ལུས་རིན་པོ་ཆེ་བསྣམས་སེ། གཏིང་མོ་སྒང་ཁོ་རང་འཕགས་པ་སྤྱན་རས་གཟིགས་སྐུ་མདུན་ལ་ཡང་སྐུ་བལྟམས་ཤེས་སི་མ་སྨོན་ལམ་ན་མཉམ་པོ། དེ་ནས་ང་འི་བརྙན་ཐུང་པོ་ངེད་ཅག་ན་སྐུ་མདུན་ལ་ཁུར་རེ་མཇལ་ལེན་དེ་རིང་། འི་སང་སྔན་ལ་ང་ཏང་གཏིང་མོ་སྒང་ཏུར་ཏུར་པའི་ཨ་བི་ཚེ་རིང་ལེ། སྐུ་འདས་སེ་ཡང་འདས་ལོག་ཅིག་ཡ་ཙོགས་ཤིག་ཡ་སྐྱོད་མཁན་ནི་རུང་ཞིག་ཡང་ངེད་ཅག་ཚང་མས་སྤྱན་ལམ་སྙན་ལམ་མ་ཕུལ་པིན། མ་མང་པོའི་ག་དེ་བོ་བདེ་མོ་ས་ནས་འདུག། མ་མང་པོ་གཟིགས་སོང་མ། མ་གཟིགས་མཁན་མང་པོ་ཡོང་སོང་། དེ་ཐ་ཟུག་བརྙན་ཐུང་ཀུན་ལ། དེ་ཚ་ན་ང་ཟ་གཏིང་མོ་སྒང་ངི་དག་ས་ཨ་བི་ཚེ་རིང་ལེ་ཏུར་ཏུར་པའི་ཨ་བི་ཚེ་རིང་ལེ་མེད་ན་གཏིང་མོ་སྒང་ངི་ཏུར་ཏུར་པ་ཁོ་རི་ཡང་ཨ་ནེ་ལེ་ཨ་ནེ་དཔལ་མཛེས་ཅོ་ཅོ། གང་ཁེ་ན་ང་ཏང་ཏིང་མོ་སྒང་ཉེར་པ་ཡང་ན་ཟིལ་དར་རི་ནང་ན་ཏེ་ནེ་ཏུར་ཏིག་པི་ཀ་བག་མ་སྐྱོད་དེ་ནོག། ཨ་ཞང་སྐུ་ཞབས་དོན་གྲུབ་བསོད་ནམས་མི་ཁོང་ཁེ་ན་གྲོགས་ཡིན་མ་བཞུགས་སེ་ནོག། ཨ་ཞང་ཨ་ནེ་ལེ་ཡང་སྐུ་མྱ་ངན་ལས་འདས་སེ་མ་ལོ་མང་པོ་སོང་སེ་ནོག། ད་ཨ་ཞང་ལེ་སང་སྔན་ལ་མ་ནེ་ཨ་ནེ་ལེ་སྐུ་མྱ་ངན་ལས་འདས་སེ་ནོག། བྱང་ཆུབ་སེམས་དཔའ་མ་ནེ་སེམས་པ་ལགས་མོ། མ་ནེ་སེམས་ཅན་ནི་འགྲོ་དོན་མཛད་མཁན། བཏང་ཕོད་ཅན། སལ་ཕོད་ཅན། ཡར་དཀོན་མཆོག་ག་མཆོད་པ་མར་ངན་སློང་ལ་སྦྱིན་པ་འཕགས་པའི་དགེ་འདུན་ལ་བསྙེན་བཀུར་ཞུ་མཁན། དེ་ནེ་མ་ནེ་ཐུགས་བཟང་མོ། བདེན་པའི་མ་ནེ་ཨེ་ནེ་ཡང་བྱང་ཆུབ་སེམས་དཔའ་ཨ་ནེ་དཔལ་བཟེ་ཆོས་སྐྱོང་བཞུགས་སང་བཞུགས་སེ་པིན། དེ་ན་ནང་བཞིན་གྱི་དེ་ནེ་ཨ་ནེ་དཔལ་བཟེ་ཆོས་སྐྱོང་སྐུ་མྱ་ངན་ལས་འདས་སེ་གྲོངས་སེ་སྟིང་ནེ་ཨ་ནེ་ལེ་ཡང་སྲིད་ཙོགས་ལ་དེ་ནེ་ངའི་ནང་ངའི་ཕྲུ་གུའི་ཚུལ་ལ་ཁེ་ན་ང་ཕྲུ་གུ་འབྱོར་བིན། དག་ས་ཆེན་མོ་སྐྱོད་ཡོད་ཁོ། དེ་སྐོར་ལ་མ་ནེ་ཤོད་མོ་ལེ། དེ་རིང་སང་སྔན་ལ་ཕུལ་མཁན་ནི་བརྙན་ཐུང་ཚང་མའི་ནང་མ་མང་པོ་ཞལ་ལྟ་རེ་མོལ་ལེ་འདུག། འོ་དེ་ཨ་ནེ་དཔལ་བཟེ་སི་ཡང་སྲིད་དི་ཚུལ་ལ་ཉེ་རི་ཕྲུ་གུ་ག་ཟུག་ཡོང་ཅི་འདུག། དེ་སྐོར་རི་རུངས་པོ་ཤོད་ནང་མོལ་ལེ་མ་ནེ་མ་མང་པོའི་ཁེ་ན་འདོད་པ་མངོན་གྱུར་བ་མཛད་དེ་འདུག། དེ་ཕི་ཡ་དེ་རིང་ངས་འོ་དེ་སྐོར་ལ་ཅིག་མང་ཉུང་ཅིག་ཞུ་ཡིན། དེ་ནེ་ང་ཁེ་ན་བུ་ཚེག་འབྱོར་ངེ་ན་ལེ་དབང་ཕྱུག་རྡོ་རྗེ་མཚན། རྒྱལ་བ་ཡིད་བཞིན་ནོར་བུ་སལ། སྐྱབས་མགོན་ཆེ་ཚང་རིན་པོ་ཆེ་སལ་ལ་མཛད། འབྲི་གུང་སྐྱབས་མགོན་ཆེ་ཚང་རིན་པོ་ཆེ་དབང་ཕྱུག་རྡོ་རྗེ་ཁོའི་མིང་ང་སལ་ལེ། དེ་ནེ་ལོ་3་ཙེག་སོང་སེ་ན་ད་བཞི་པའི་གི་ན་ལྷེ་མིན་ནེ་གསུམ་མིན། དེ་ཡ་ཀེ་ཏ་ཏ་ཀྱ་འགྲུལ་ཆ་ཞིག་སྤེ་ར་ཆ་པ་ཆོ་བའི་ཟེར་ཤ་སི་ཏུ་ཞིག་ན་ཕར་ལ། དེ་ནེ་ཁོ་ཨི་ཨ་ནེ་དཔལ་བཟེ་སི་ཨིན་ཀ་ནེ་སྤེ་ར་རེ་ཅི་གཏོང་རེ་ཟེར་ཆ་ཁོ་འགོ་འཛུགས་ཅོས་ཡིན་ན་ལེ། འགོ་འཛུགས་ག་ཟུག་སོང་ཞུ་ན་ངའི་ཨ་མ་ལེ་ཨ་མ་ཚེ་རིང་སྒྲོལ་དཀར་མ་རིན་ཅན་ཅོ་ནོག་ད་ཁོའི་ཨ་བི་ཡིན་ནོག་པ་ལེ། དེ་ནེ་དགུན་ལ་ཁེ་ན་ང་ཏང་གྲང་མོ་ནོག་ཧ་ལ་ལ་དྭགས་ལ་སྔ་ཏོག་ག་ཕྲུ་གུ་ལངས་སེ་ན་ཁ་ལག་འཁྲུ་བ་མ་ནོག་པ་ལེ་གྲང་མོ་བ་ཚ་སོ། དེ་ནེ་ང་ཏང་ཟུམ་སེ་ཆུ་ཧྲོ་སེ་ཟུག་ཅོས་སེ་ཁ་ལག་བདེ་མོ་ཅོས་སེ་འཁྲུ་བཅུག་སེ་མ་ནེ་ཁོ་གྲང་མོ་བ་ཚབ་སེ་ཕྲུ་གུ་ཚང་མ་ཁ་ལག་མ་འཁྲུ་བ་འདུག་སྟངས་ནོག་ཉི་མ་སེ་རེ་ལ་དྭགས་དགུན་ལ། ཡོད་པ་ཨི་ཨ་བི་ལེ་ངའི་ཨ་མ་ལེ་ཆུ་དྲོན་མོ་ཅོས་སེ་ཧྲོ་སེ་ད་ཚ་བོ་རིན་ཅན་ཅོས་སེ། ཟུ་བ་ཁྲིད་དེ་ཁྱེད་ཡར་ཡོང་བ་པི་ཆོ་ད་ཁྱེད་རང་ཡང་ཕྱི་ནང་དང་དེ་ཁྱེད་རང་འོ་མ་དང་པ་ལན་དང་དེ་ལུས་ནི་ལའུ་འཁྲུ་ཟེར་ལའུ་འཁྲུ་བཅུག་པ་སང་ན་ཁོ་གྱོང་པོ་བ་ཉེ་རང་ལེ་ལག་པ་འཁྲུ་མ་ཡིན་པ་སང་ན་ཨ་བི་ལེ་ཟུ་བ་ཟུམ་སེ་ཁྱོང་སེ་ནང་ཟུ་བ་ལག་པ་ལོག་ཤིག་པ་ན་སྡམ་སེ་ནང་ལོག་ཤིག་པ་ན་ཆུ་བཏང་སེ་ཟུ་བ་ཡང་ཞིག་ཀྱ་ལྷུག་བཅུག་སེ་ཟུ་བ་ངེས་པ་ཅིག་ཀུ་ཅོ་ཀ་ལིང་བཏང་སེ་ཉེ་རང་དང་པ་འདི་ཟུག་ཟེར་ཤ་མེན་མ་འདི་ཟུག་ཟེར་ན་ཕྲུ་གུ་རྒྱལ་ལ་མེན་ནོག། དེ་ནེ་ངའི་ཚ་བོ་མི་ཆོ་མ་ན་ཁྱེད་རང་ངའི་ཚ་བོ་དབང་ཕྱུག་རྡོ་རྗེ་མེན་ན་ཁྱེད་རང་ཨེ་ནི་མ་ན་ངའི་ཚ་བོ་མི་ཆོ་ཟེར་པ་སང་ན། སུ་ཟེར་ན་ང་ཨ་པི་ན་ཚ་བོ་དབང་ཕྱུག་རྡོ་རྗེ་ཡིན་ནོག་ཟེར། ང་ཨ་པི་ན་ཚ་བོ་དབང་ཕྱུག་རྡོ་རྗེ་མེན་ཟེར་ཨ་ལོ་ཉེ་རང་། དེ་ནེ་སུ་ཡིན་ཁྱེད་རང་ཟེར་པ། ང་ཏུར་ཏུར་པའི་དཔལ་བཟེ་ཡིན་ཟེར་ཨ་ལོ་ཉེ་རང་ཡ་ལེ། གོ་མ་རང་མ་ན་ད་ཆུང་ངུན་ཡིན་ནོག་མ་ན། ཏུར་ཏུར་པ་ང་ཞེ་རེ་གཏིང་མོ་སྒང་ན་ཡིན་ནོག། གཏིང་མོ་སྒང་མ་ན་ས་སང་རྒྱུག་ཁོ་རང་བོ་ནོག་ད་ལེ། ཡུལ་ལི་མ་ན་རྒྱུག་གི་རྒྱུག་ཁུ་རི་ཀ་བཞུགས་ཡོད་ཀ་ནི་གྲོང་པ་ཁེ་ན་ང་ཏང་ཏུར་ཏུར་པ་ནོག། ཙེ་རེ་ན། དེ་སྟིང་ན་ཙེ་རེ་ཅུ་སོ། ཙེ་རེ་སྟིང་ན་ལར་ཚེ་ཅུ་སོ། ལར་ཚེ་སྟིང་ན་སྒང་གཡོག་མེ་ཅུ་སོ། སྒང་གཡོག་མེ་སྟིང་ན་ཝན་ལག་སི་ཅུ་སོ། ཝན་ལག་སི་ཅུ་སེ་གོ་ཁོ་རང་གོ་དང་པོ་ང་ཞ་ཡང་སྐ་རད་པ། སོང་པ་དེ་གཞུང་ང་མ་ན་ཐག་རིང་ཟིན་ནོག་ཉེ་རང་ལེ། ཡ་ཨི་ཟུག་ཕྲུ་གུ་ཆུང་ངུན་ལ་མ་ན་ཏུར་ཏུར་པའི་དཔལ་བཟེ་ཟེར་ཁན་ཅིག་སྤེ་ར་བིང་ཆ་ནང་ཚོར་ཆ་ནང་དེ་ཟུག་ཡང་ནི་ཅང་མ་ན་ཁོ་རྒྱུ་སན་ཅིག་མ་ན་ང་ཏང་བསམ་པ་བཏང་ན་ཡོང་བ་མི་འདུག་ཡ་ལེ། ཡོད་པ་སང་ན་འོ་དེ་འོ་ཟེར་སོང་། ཁྱེད་རང་མ་རྩོག་པོ་འདུག་མ་ན་ལའུ་ཡང་མ་འཁྲུ་བ་གྱོང་པོ་ཅོ་རུག་མ་ན་དེ་ཟུག་ཅོ་ན་ངའི་ཚ་བོ་མི་ཆོ་ཡ་ནེ། ངའི་ཚ་བོ་དབང་ཕྱུག་རྡོ་རྗེ་མེན་ན་ཡ་ནེ་ཁྱེད་རང་ཟེར་པ། ང་ཨ་པི་ན་ཚ་བོ་དབང་ཕྱུག་རྡོ་རྗེ་མེན་སུ་ལོ་ང་ཨ་པི་ན་ཚ་བོ་དབང་ཕྱུག་རྡོ་རྗེ་ཟེར། ཡ་ནེ་ཁྱེད་རང་སུ་ཟེར་པ། ང་ཏུར་ཏུར་པའི་དཔལ་བཟེ་ཡིན་ཟེར་ཨ་ལོ་ཉེ་རང་ལེ། པ་ཨ་མ་ཟ་ཞིག་གི་ཨ་ཟུག་ཞིག་སོང་ཀྱག་ལེ། སོང་ཚེ་ཡིན་ནང་དེ་ཙམ་ནང་རྟགས་ཤིག་མ་བཏང་ང་ཅི་ཟེར་ན་ལ་དེ་ཏུར་ཏུར་པའི་པ་ཟེར་ཞིག་ཏུ་ལ་ག་ན་ཅི་ཚོར་རེ་ནས་བསམ་ཟེར་ན། ཅི་ནང་ལ་འུ་བ་འུ་ཁྲུ་སེ་ཁྱོང་སེ་བ་ཅ་རེ་ཅི་གཏོང་རེ་དེ་བཏང་སེ་ཁོ་བ་སྤ། དེ་ན་ཡང་སྔ་ཏོག་ཕི་ཏོག་ཅེ་ཡང་འདུག་སྤེ་ར་ཟེར་ཡོག་ཤིག་ག་ཁྱེད་རང་སུན་ཕ་ལན་ཅིག་ཅིག་ཟེར་ཅ་ཤིག་ག་ང་ཏུར་ཏུར་པའི་པ་ཟེར་ཟིན། ང་ཏུར་ཏུར་པའི་པ་ཟེར་ཟིན་ཅི་ཟེར་ནོ། ཁྱེད་རང་ཕ་ལན་མེད་ན་ང་ཏུར་ཏུར་པའི་པ་ཟེར་ཟིན། དེ་སྤ་ས་ན་མ་ན་ཏུར་ཏུར་པའི་པ་ཟེར་ཟེར་མཁན་ཅིག་གྱུར་རེ་ཕྲུ་གུ་མ་ན། ཏུར་ཏུར་པའི་པ་ཟེར་ཡིན་མཁན་ང་ཡིན་ཟེར་རེ་མ་ན་ཐག་ཆད་དེ་མ་ན། ནམ་ང་ཏང་ཁོའི་མིང་པོ་བོ་ན་ང་དོ་མེན་ང་ཏུར་ཏུར་པའི་པ་ཟེར་ཟིན་པ། ང་ཏུར་ཏུར་པའི་པ་ཟེར་ཟིན་ཟེར་ཆ་ཡིན་ན་ནི། མ་ཧེ་རན་འདུག་དུ་ནི་འདུག་ཟེར་འདུག་ཟེར་རེ་ཨ་མ་དེ་ན་ང་སྤེ་ར་བིང་པ། ཨེ་ད་ང་ད་ཁོ་ཏྲི་ཏ་བཏང་སྤ་ཡ་རེ་དུ་ཁྱད་ཅན་འདུག་མ་རེ་ཅི་པ་ད་ཡིན་ན་ཨ་ནེ་པ་ཟེར་གཏམ་ཟེར་ན་ཅིན་མ་ན་ཟེར། ཨེ་ནི་ཁྱེད་རང་ཀ་ཟུག་ཡོང་སྤེ་ནི་ཏུར་ཏུར་པའི་པ་ཟེར་ཟིན་ན་ཟེར་སྤ། འོ་དེ་ཙ་ན་ཨ་བ་ལེ་རང་ཡོང་སེ་འདུག་པ་ང་ཞི་ཁང་པ། འོ་དེ་ཙ་ན་ང་དེ་ང་ཞི་ཁང་པའི་ཁང་གཡོག་པོ་ན་ཀ་ཁན་ཡོད་ཡ། ཀ་ཁན་ནི་ལྟག་པོ་ལ་མཆོད་རྟེན་ཡོད་པ། འོ་དེ་མཆོད་རྟེན་པའི་ཀ་འདུག་སེ་པ་ཨ་བ་ལེ་རང་ཡོང་འདུག་པ་ཡོག་ག་ལྟ་སེ་བབས་སེ། ང་དྲུག་མཆོང་སེ་ནང་ཨ་བ་ལེ་རང་འཇིང་པའི་ཀ་ཡོང་སེ་པ། འོ་དེ་ཀ་འདུག་སེ་ནི་ང་ཡོང་སེ་འདི་རུ། ང་ཏུར་ཏུར་པའི་པ་ཟེར་ཟིན་ཟེར་འདུག་ཡ་ལེ། ང་མ་ཧེ་རན་སོང་ཉེ་རང་དུ་མ་ཡ་མཚན་མ་ན་དེན་ཨིན་ཨ་ནེ་པ་ཟེར་སི་སྤུར་ཕིང་བི་ཞག་ང་ཐག་ཆོད་དེ་ཁེན་ན་ང་ཞག་མ་ནང་ཕ་སྤུན་ནང་ཡིན་ནོ། ངན་ཏང་ངན་ཡིན་ནོ་ཕ་སྤུན་ཕ་སྤུན་ཡིན་ནོ། དེ་ཞག་སོང་མིན་ཐག་ཆོད་དེ། འོ་དེ་ཙ་ན་ཡོང་སྤིན་ཟེར་ཨིན་ཀ་འོ་ད་ལེ། ང་འོ་དེ་ང་ཞི་ཁང་པ་ཡོད་པ་ཨ་ཁྲེད་ན་ཡོད་པ་ང་ཞི་ཁང་པ། ཁྲེད་ན་ཁང་གཡོག་པོ་ན་ཁེན་ན་མཆོད་རྟེན་ཡོད་པ། འོ་དེ་མཆོད་རྟེན་པའི་ཀ་ང་འདུག་སེ་ཡོད་པ་ཨ་བ་ལེ་རང་སྟག་ན་བབས་སེ་ཡོང་འདུག་པ་ཐུར་ལ་ཡོང་འདུག་པ། ང་དྲུག་མཆོང་སེ་ན་ཨ་བ་ལེ་རང་འདི་འཇིང་པའི་ཀ་ཡོང་སྤིན། འོ་དེ་ཀ་འདུག་སེ་ནི་ཡོང་སྤིན་ང་འདི་རུ། ཟེར་འདུག་ཡ་ལེ། མ་ཡ་ང་མ་ཡ་མཚན་ཡ་ཚོར་ཉེ་རང་ལེ་མ་ན། མ་ན་དུ་ཁྱད་ཅན་འདུག་ཟེར་ད་ཨ་མ་སང་ཟེར་ཚང་མ་རེ་ནང་སྤེ་ར་བཏང་། དེ་ནས་ཨེ་ནི་ཡང་ཅི་ཡོད་ག་རེ་ཁྱེད་ཀྱི་ནང་སུ་ཡོད་ག་ཡང་མ་ཏིབ་ཏ་མང་པོ་བཏང་ན་ཨེ་ནི་ཤད་པ་མི་འདུག་ལེ། ཡང་མ་ན་དེ་ན་དེ་ན་མ་ན་ཤད་ད་མི་འདུག། ཨེ་ནི་མ་ན་ཅང་ཁོ་རང་ཤད་ད་མི་འདུག། ཡང་ལེ་མ་ན་ཁོ་ཁོ་རང་རེ་ཞིག་ག་ཁོ་རང་ན་ཁོ་རང་ཟེར་བཏང་མཁན་ཡོང་འདུག་ཡ་ལེ། ཟེར་འདུག་ཁོ་རང་དེ་གཏམ་ཡིག་དུ་ཞིག་ག་དེ་སྤེ་རའི་ཇོར་ཇི་ག་ཁོ་རང་ཟེར་འདུག། ང་ཏང་ཡང་ཅི་རག་ཟེར་མ་ཏིབ་ཏ་མང་པོ་བཏང་ན་ཤད་ད་མི་འདུག་ལེ་མ་ན། ཤད་ནང་མ་ན་མེན་མཁན་ཟེར་འདུག་པ་ཡང་དོན་དག་མེད་མཁན་ནི་ཀ་སླེབས་འདུག་ཡང་མ་ན། ཁྱོད་པ་འོ་དེ་ཞག་འོ་དེ་འོ་ལོ་ཡ་ལེ་ང་དྲུག་མཆོང་སེ་ཡོང་སྤིན་ཡང་ན་ཅི་གཏོང་རེ་དྲིས་སྤིན་ག་ན་འོ་པི་ཅིན་ཟེར་པ་དོ་ལ་མ་ན་མ་ཤད་ཟེར་ན་ལེ། ཡང་བསྐྱར་བ་སེ་འདུག་ལེ། ཡང་ཞག་ཅིག་ག་ཅིག་ཏིག་ཅིག་ཅིག་ཉིས་ཤིག་ཐོ་ར་ཟུག་པོ་ཙོགས་ཤིག་ཡ། ཡང་སྤེ་རེ་སྤེ་རེ་ལྗོགས་ཤིག་ག་ཡང་ཁོ་ལོ་ལེ་ང་ཏུར་ཏུར་པའི་པ་ཟེར་ཟིན། ཅི་ནང་སུ་ལ་ནི་ཡང་ག་རེ་ཟེར་ནག་པ་ཨ་མ་ལེ། ང་ཅི་ནང་མ་ན་མི་མ་ན་མེད་པ་མ་ན། ཁོ་ཚེ་དབང་གཅིག་པོ་ཡོད་ལོ་ཉེ་རང་ལེ། ཚེ་དབང་ཁོང་ངི་བུ་མོ་ཡོད་ལོ་ལེ་བུ་མོ་ཆེན་མོ། དེ་ཙ་ན་ཨ་ཅེ་ཚེ་དབང་བདེན་པའི་ནང་གཅིག་པོ་བཞུགས་སེ་པིན་ན་བསམ་ཆ་ས། ནང་ཚེ་དབང་གཅིག་པོ་ཡོད་ཟེར་འདུག། ཚེ་དབང་ཁོ་ཚེ་དབང་ལོ་པ་དང་། ཁོ་ཚེ་དབང་གཅིག་པོ་ཡོད་མ་ན། སུ་ལོ་རེ་ཚེ་དབང་པོ། ཚེ་དབང་གི་བུ་མོ་ཡིན་པ། ནང་ཚེ་དབང་གཅིག་པོ་མིན་ནི་སུའང་མེད། ཚེ་དབང་གཅིག་པོ་ཡོད་ཡ་ལེ། ཡང་དེ་ན་ཡིན་ཡང་སུ་ཅི་ཡོད་དེ་ཡང་ཏིབ་ཏ་བཏང་ན། ཡང་མི་ཤད་ཅ་ལེ་མ་ན། དེ་ནས་ཤད་བཏང་འདུག་ཡང་། ཡང་དེ་ན་ཞག་མ་ན་བང་བེག་སོང་ཟེར་སྟིང་གི་ན་ཡང་སྤེ་རེག་སྤེ་རེག་བིང་གི་ཡང་དེ་འདི་ཀ། ཡང་དེ་འདི་སྤེ་རེག་ཀ་ཨེ་ནས་ཡང་འོ་དོ་ལོ་ཡ་ལེ། ང་ཞག་ང་ཏུར་ཏུར་པའི་པ་ཟེར་ཟིན། ང་ཅི་ཁང་པ་ཨ་ཁྲེད་ན་ཡོད། ང་ཞག་མཛོ་གཉིས་ཡོད། མཛོ་གཅིག་པོ་ཁྲ་བེག་ཡོད། གཅིག་པོ་ནག་པེག་ཡོད། འོ་དེ་མཛོ་ནག་པེག་རི་ཅོ་ཆག་སེ་མེད། རི་ཅོ་མེད་མཁན་ཡོད་ཅིག་གཅིག་པོ་ལོ་ཡིན་ན་ལེ། འོ་སྟིང་ད་པ་ཏ་ཡོད་པ་བདེན་པའི་མཛོ་གཉིས་འདུག་ཁོ་ཡོད་ལོ་ལེ། ཁོང་ཅིག་གཅིག་པོ་མཛོ་དཀར་པོ་ཁྲ་བེག་དཀར་པོ་ན་ནག་པོ་འདྲེས་མཁན་ཁྲ་བེག་ཡོད་ལོ། མཛོ་ནག་པེག་གང་ཡོད་ལོ། མཛོ་ནག་པེག་རི་ཅོ་ཨ་སི་ལ་ཆག་སེ་མེད་ལོ་ཉེ་རང་ལེ། དེ་ཝེ་ཊེ་ནེ་རི་ལྷང་ཏོ་ནང་ཡིན་ས་འཛིང་མོ་བཏང་སེ་མཛོའི་རི་ཅོ་ཆག་སེ་ལོ་ལེ། མི་འདུག་རི་ཅོ་མེད་མཁན་ཅིག་འདུག། འོ་ས་མ་ན་ཡ་མཚན་འདུག་ཡ་ལེ། དེ་ཟེར་ནི་མ་ན་འདི་ཡོད་ཨ་ཡོད་ཕ་ལན་ཡོད། ང་ཅི་ཁང་པའི་ཁང་གཡོག་ན་ མཆོད་རྟེན་ཆུང་ཙེ་ཆུང་ཙེ་གཉིས་གསུམ་ཡོད། ཨེ་ནི་ཡང་མཆོད་རྟེན་ཅིག་ཅིག་ཅིག་ཡོད། འོ་དེ་ཡོག་པོ་ན་བཞུགས་སེ་ཤ་ཚེ་ཡོད། ཀ་གན་ཟེར་ནོག་པ་ཡོད་པ་ཏུར་ཏུ་པི་མ་ན་གང་ཡོག་ན་ཀ་གན་ཀ་གན་ང་ཏང་ཀ་ཀི་ལིང་ཟེར་འདུག་པ་ལ་ད་ཀ་ཀི་ལིང་ལོ་ཅིག་བཞུར་འདུག་པ། ང་ཏང་སུ་ང་ཅག་ཀ་གན་ཡོད་ཆེན། ཡོག་ན་བཞུགས་སེ་ཤ་ཆ་ལྟག་ན་མཆོད་རྟེན་ཡོད་ཁན་པ་ལ། འོ་དེ་འོ་དེ་ཡོག་པི་ཀ་ཡང་མཆོད་རྟེན་ཆུང་ཙེ་ཆུང་ཙེ་རེ་ཡོད་དེ་ཟུག་རེ་ཡོད་ཟེར་འདུག་འདུག་ཡ་བར་བར་ལ་ལེ། ཡ་ང་ཏང་བྲིས་ན་མི་ཤ་ཆ་མ་ན། སྐྱོད་པ་ད་དུ་མ་ན་ད་ང་ཞི་ཨ་མ་པ་མ་ན་ཐག་ཆོད་དེ་ཡིན་ད། ཏུར་ཏུ་པི་ཅོ་ཅོ་པལ་ཟེ་གཏམ་སེ་ཡིན་ནོག་མ་ན་སྐྱེས་སེ་ཡིན་ནོག་མ་ན། ལོན་ཟེར་ན་ང་ཏང་ཧ་ལང་ནི་མ་ན་ནི་མ་ན་དགའ་མོ་ནོག་པ་མ་ན་ཁོང་ང་ཟེར་ཁན་ནི་སྤེ་ར་བིང་པ། ང་བསམ་ཉེ་ན་ནི་མ་ན་ཁོ་འདི་ཚང་མ་ཅང་ཡིན་ནོག་མེན་ནོག་ལོ་ཆ་ཞིག་མ་ཐག་བཅད་ལ་ཉན་ཆ་ཞིག་མ་ཀག་སྤེ་ཡིན་ནོག་ཡང་ཡིན་ནོག་མེན་ནོག་ཟེར་ནི་དེ་ན་མི་འུ་ཡ་ཆ་ན། མི་ཏི་ཡ་ཡོང་ཁན་ནི་འདི་ཟུག་རེ་མ་ན། ཕྲུ་གུ་ལ་མ་ན་མ་མང་པོའི་གྲིབ་སྟེགས་ན་འདྲ་འདི་ཡོང་ན། ཕྲུ་གུ་ཧན་ཏང་ཆ་ཆུག་ད་སང་། ད་མ་ཅུབ་ཅེ་འདུག་སྟོང་མ་ན་ཁོ། ཡིན་པ་མེན་པ་ཁོ་ཡིན་ན་མེན་ན་ཅི་ན་ཅི་མེན་ཅི་ཤེས་ཡིན་ན་ཡིན་ནི་ཁོ་མ་རྒྱལ་ལ་སོང་མ་འཇིགས་པོ་ལ། མ་ན་ད། སུའང་མ་ཤད་པ་དེ་མ་ན་སང་སེ་ན་འདུག་སྟོང་ད་འདུག་འདུག་ཨ་འདུག་མ་ན་ཟེར་ལོ་མེད་ལོ་ཧེ་ཟེར་དེ་ན་ང་ཅག་ན་ཚང་མ་ན་ང་གྲབས་ཤོ་སེ་ན། སུའང་མ་ཤད་ད་མ་ན་དེ་བ་སེ་བོར་ཉ་ལེ། ད་དེ་ཞུ་བ་མ་ན་མང་པོ་ལོ་ད་ཁོ་ཏུ་ཏུ་ཡོད་ཨ་ཡོད་ཕ་ལན་ཡོད་ཆོག་སྟན་ཡོད་ཟེར་མ་ན་མང་པོ་ལོ་ད་ང་ཡིད་དུ་མི་འདྲག་དག་ས། དེ་ནས་ཞག་ཤིག་ཉེ་ན་ལེ། དེ་ན་འོ་དེ་ཙེ་རེ་ཆུ་ཚོད་ན་ག་རུ་ཏུར་ཏུ་པི་ཁང་པ་ཡོད་སེ་ཆུ་ཚོད་ཁུ་རི་ན་ང་ད་ཧའི་སྐུལ་ཡིན་ནོག་ས་ན་དག་ས་ཧའི་སེ་ཀན་ཌི་རི་སྐུལ་ཡིན་ནོག་དེ་ཀ་ཁེ་ན་ཡར་ཇི་ཡ་ཉེ་ན་ད་སྟོན་གྱི་ཙོགས་ཤིག་ཡིན་མིན་ན་སྤིད་ལ་ཡིན་ག་རེ་ང་ཏན་ཏན་གྱི་ཏུ་མིན་ད། ང་ད་དེ་ཙ་ན་མུ་ལ་ཟེར་མི་གོལ་གོལ་ཅིག་ན་མཉམ་པོ་དར་སེ་ཞིག་བཏང་ཉེ་རང་ལེ། ལོ་གང་། འོ་དེ་ཧའི་སི་ཀུལ་ལི་ཀ་མཐོ་རིམ་སློབ་གྲྭ་ཁང་ཡི་གཏིང་མོ་སྒང་། དེ་ནས་དར་སེ་ཞིག་ན་མཉམ་པོ་གོལ་གོལ་ཅིག་གཞུང་གི་གོ་ས་ཀ་ལས་སྣེ་ཀ་ཡོད་ཁན་ནི་ད་མ་ན་ཚང་མ་དགེ་རྒན་ཚང་མ་ནང་ད་མ་ན། གཏིང་མོ་སྒང་ཡུལ་ལི་མ་ན་ལས་ན་བཏང་ཁན་ཅིག་ཁོ་རང་ག་ཡུལ་ལ་བཞུགས་ཁན་ཚང་མ་འཛོམས་སེ་དེ་ཞག་མ་འཛོམས་བཅུག་སེ་ང་ཅག་གོལ་གོལ་ཅིག་ནང་ཞག་མ་གཉིས། དེ་ནས་དར་རྩེ་ཞིག་ཉི་མ་ལ་ཕི་ཏོག་ག་ཡང་ལྟད་མོ་རེ་བཅོས་སེ་དེ་ཟུག་རེ་བཅོས་སེ་ར་ག་སྐྱིད་སྐྱིད་བཅོས་སེ་དེ་ཚིར་ཁེག་གཏིང་མོ་སྒང་ཡོད་པིན་དག་ས་ཡོད་ད་མེད་ཅི་ཤེས་དེ་ས་ན་མ་ན་ལོ་གང་ཆོད་ཅན། འོ་དེ་ཙ་ན་དེ་ནས་ང་ནང་ངའི་མནའ་མ་ཕུན་ཚོགས་སྒྲོལ་མ་ཨི་ནོ་ནོ་ནང་ཚང་མ་ཁྲིད་དེ་འོ་དེ་གོལ་གོལ་བེ་ན་ཐུག་སེ་ཡོད་པིན་ཉེ་རང་ལེ། ཡོད་པ་ད་ཚང་མ་རེ་ཁ་གྲལ་ལི་ཀ་བཞུགས་སེ་ཡོད་ནོག་ཡོད་པ་སང་ཡོད་ཕྲུ་གུ་ཆུང་ངུན་ཅིག་ནོག་མ་ན་ལེ། སྤོ་ལོ་ལོ་སྤོ་ལོ་དེ་འགྲུལ་ཆ་ཞིག་འགྲུལ་ཡིན་འགྲུལ་ཡིན་ནི་འོ་དེ་ཀ་དག་ས་ང་ཏང་སེར་པོ་པི་ཨ་ཞང་ཆོས་འཕེལ་ཁོང་དགེ་རྒན་བཞུགས་སེ་ནོག་ཨ་ཞང་ལེ་ཡང་འོ་དེ་ན་བཞུགས་སེ་ཡོད་ཀྱག་གོལ་གོལ་དེ་ཁྲོ་ཡོད་པ་སང་ན། དེ་ནས་ཡང་མདུན་མ་ན་པོལ་པོལ་པེན་ཁོ་ཕྲུ་གུར་བདེ་མོ་གི་རང་བཞིན་ནི་ཁོ་རང་པོ། ཨ་ཞང་ལེ་བདེ་མོ་ས་ལ་ཚ་བོ་ལ་དགའ་སྐྱིད་ལ་ཁྱེད་རང་དེ་དྲང་དེ་དྲང་ཟེར་བདེ་མོ་ཚོར་བ་ཅག་ཚུ་ལ་བཞུགས་ཀ་ལོང་། ཟུམ་སེ་སུན་ཁྱེད་རང་ཟེར་པ་ཅིག་ང་ཏུར་ཏུ་པའི་པལ་ཟེར་ཟིན་ཟེར་ཀ་ལོང་ཉེ་རང་ལེ། པོ་བ་ཅི་ཟེར་འདུག་ཁྱེད་རང་ཏུར་ཏུ་པའི་པལ་ཟེར་ཟིན་ཟེར་ན། ཆ་ཟེར་པ། ང་ཏུར་ཏུ་པའི་པལ་ཟེར་ཟིན་ཟེར་ཀ་ལོང་ཡ་ལེ། ག་རེ་ཡོད་དེ་ནས་ཁྱེད་རི་ཁང་པ་ག་རེ་ཟེར་པ། ང་ཅི་ཁང་པ་ག་ན་ཡོད་ཟེར་པ་དེ་ཀ་མཐོང་སྟང་སོ་ལོག་པ་ཡ་ར་ལེ། སྟན་སྟང་སོག་ལེ་མ་ན། ཟེར་པ་ཨ་ཞང་ལེ་མ་ཧེ་རན་སོང་སོང་ཡ་ར་ལེ་དུ་ཅི་ཟེར་མི་འགྲིག་ཟེར་ཁ་ཡིན་འདུག་དེ་ཨ་ཞང་ལེ་ངའི་ལོགས་པོ་ལ་སྐྱོད་དེ་ནོ་ནོ་དེ་ཕྲུ་གུ་ནི་དུ་ཟེར་ཁ་ཡིན་ཟེར་འདུག་མོ་རེ་ནག་ཡ་ལེ། ད་ཡ་ན་ང་ད་ཨ་ཞང་ལེ་ངའི་ཨ་ཞང་སྐྱོད་ཆ་ལེ་ནོ། འོ་དེ་འདུག་ཟེར་འདུག་ཨ་ཞང་ལེ་ང་ཞང་འདི་མ་ན་ད་མ་ན་དོ་ར་མང་སེ་ནར་རྟགས་ཤིག་བཏང་མེད་པ་ལེ། ཟེར་ཟེར་འདུག་མ་ན་ཁང་པའང་ཟེར་རེ་མ་ན་བན་ཅིག་སོང་སེ་ལེ་མ་ན་ཆ་བ་ཆོ་བའི་མང་པོ་ཟེར་འདུག་དོ་ཅི་ཟེར་འདུག་དོ་མ་ན་འཇིགས་པོ་ལོག་པ། ཅི་ཟེར་མ་ན། དོ་ཏན་ཏན་ཀ་ཡིན་ན་མ་ཧེ་རན་ཆ་ཆ་སེ་སྤེ་ར་ནོ། མ་ན་ནི་མ་ན་ཁོང་ལོན་མོལ་གོ་ཤ་ཟེར་ནོ། ཁོང་ཡིན་ཏེ་མི་ཚང་མ་ལ་ཙམ་ཅིག་དགའ་མོ་ནང་སྐྱིད་པོ་མི་ཡོང་། མི་ལུས་རིན་པོ་ཆེ་ཐོབ་སེ་རང་ཡུལ་ལ་དཔལ་ཟེར་ཆོ་ཆོ་ཁེ་ནང་གཏམ་སེ་ཡོད་ན་དོའང་སྐྱེས་པ་ཕོ་ལུས་ཐོབ་སེ་ཕ་མ་བཟང་པོའི་པང་ང་གཏམ་སེ་དལ་བ་བརྒྱད་དང་འབྱོར་བ་བཅུ་ཚང་བའི་མི་ལུས་ཐོབ་སེ་གཏམ་ཆ་ཚོ་མ་ཚང་མ་ལ་ཐོབ་སྟངས་ཆ་ཞིག་ན་ལ་ལྷ་མེད་མེད་ལོག་ དོའང་རང་གི་ཡུལ་ལ་འཕགས་པ་སྤྱན་རས་གཟིགས་ཞབས་དྲུང་ང་མ་འཇིགས་པོ་ནོག་དོ་ཅི་མོ་ཡིན། དོ་ཨིན་ན་མ་ན་འཇིགས་པོ་ནོག་པ་ལོན་མོལ་བ་རྒྱལ་མོལ་ནོག་ཡ། ཨ་ཞང་ལེ་ད་པ་ད་པོ་རང་ཨ་ཞང་ལེ་མ་ན་མ་ན་དེ་ན་མ་ན་མི་འདོད་པ་ལེ་ཁོ་རྐུན་མ་མ་ན་ཨིན་ཟེར་ཆ་མ་ན་ཡང་དྲིས་ན་མ་ན་ཤ་ལ་མི་འདུག་ལེ་མ་ན་ཅང་ཨ་ཟུག་ཞིག་མི་འདུག་པ་མེན་མེན་མེན་མ་ན་དུ་མ་ཧ་ཧ་ལ་ཆ་འདུག་མ་ན་ང་ད་ཁྱེར་ཨིན། ཟེར་པ་ཅིག་ཡ་ཨ་ཞང་ཁོ་ཟིལ་ད་ངེ་ན་ལེ་ཆོས་པེ་ལེ་ལེ་ང་ད་ཁྱེར་ཨིན་མ་ན་ཏུར་ཏུར་པི་ཀ་ཟེར་པ། དེ་ཧ་དེ་ཀ་ན་ང་ན་ཨ་ཞང་ཆོས་པེ་ལ་ཚང་ཀ་ལོག་སེ་ཤུག་པ་སེ་ཡ་འགྲུལ་ལང་ངེ་ན་ག་རེ་ཁྱེད་ཀྱི་ཁང་པ་ཁྱེད་རང་ག་རེ་ག་རེ་ཁང་པ་ཁྱེད་རང་སྟོན་ལང་ཟེར་པ། ཡ་སྔན་པོ་བཞུགས་སེ་ཏེ་ལེ་ལེ་ཏེལ་ཡིན་ན་ལེ་ང་ན་ཨ་ཞང་ཆོས་པེ་སྐར་རྒྱ་པོ་ལ་འདུག་ཁོ་ཚ་སྔན་པོ་བཞུགས་སེ་ཏེ་ལེ་ལེ་ཏེལ་ཁྱེར་ཟེར་མ་ན། དེ་ན་ཁྱི་ན་ཅན་ཟེར་ཁྱི་ལོ། དེ་ཀ་ན་སྐུ་ལི་རྒྱབ་ན་ཁྱེར་རེ་ཟེར་རེ་ན་མ་ན་དེ་ན་ད་མ་ན་ཁང་གཡོག་ག་སླེབས་ལེ་ལྟོ་ཚ་ང་ཟེར་བ་མི་འདྲ་ང་ཅི་ཁང་གཡོག་ན་མཆོད་རྟེན་ཚུན་ཚོད་ཚུན་ཚོད་ཟེར་དུ་མཆོད་རྟེན་མེད་ན་ཅི་ནོག་ཟེར་ཁྱེར་འདུག་ལེ་རྐུན་མ། ཡོད་ད་འདི་ན་མེད་ཅི་འདུག་ག་ད་འོ་དེ་མཆོད་རྟེན་གཡོག་པོ་ལ་བཞུགས་ཆ་སེང་མི་འདུག་ཨ། འོ་དོ་མེད་ན་ཅི་ནོག་འོ་དེ་ཀ་ང་འདུག་སོད་པིན་དེ་ཚ་ཨ་བ་ལེ་རང་ཨ་ཀ་ན་ཡོངས་པ་ང་གྲུབ་ཆོངས་པིན་ཟེར་འདུག་ངེ་རང་དེ་ཨ་ཟུག་གོ། ཀ་ག་ནི་ནོག་པ་ལེ་ཀ་ག་ནི་བར་བི་ན་བིང་ཟེར་ན་སྟག་པི་ཀ་མཆོད་རྟེན་ནི་ནོག་པ་འོ་རི་ཀ་ནི་འདུག་སེ་པིན་ཟེར་འདུག་ཡ་ལེ། འོ་དེ་ཀ་ལྷེ་བ་ཅིག་ཨེ་ནི་ད་གྱེན་ལ་ཟུག་ག་འཛེགས་སེ་ཏུར་ཏུར་པི་ཁང་མ་བ་འཛེགས་སེ་ཀ་དེ་ཀ་སྔན་མེ་ཨ་ཟུག་པོ་ནོག་ངེ་ན་ལེ་སྒོ་ཡོད་དེ་ནོག་ལེ་ད་ཧྲོ་ལི་སྒོ། ཨ་སི་ལི་ནང་ཆ་སེ་སྒོ་དེ་ཀ་ཡོད་དེ་ནོག་དེ་ནས་ཡང་ཐེམ་རྡོའི་ཐེམ་སྐས་ཟུག་ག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 ་ཁ་ཏང་ཙ་སོང་སེ་ཨ་སྟག་ན་སྟ་ར་ངོ་ན། དེ་ནས་ཡང་རྒྱ་པོ་ན་རྒྱ་རྟ་བེག་ཙོགས་ཤིག་རྒྱ་སྒོ་ཙོགས་ཤིག་དེ་ནི་ན་བཞུགས་སེ་ཡོང་སེ་ཡང་སྟག་པོ་ནང་ཞིག་ཡོང་སེ་ཡོད་པའི་རང་བཞིན་ནི་སྒོ་གཡོག་པོ་ན་ཡོད་པ། དེ་ཁོ་བོ་བཀྲོལ་བཏང་སེ་ཁར་ལེན་བཏང་སེ་སོ་བ་ཟ་དེ་ནོག་པ་དེ་ཞུ་ཨ་ནེ་གྲོངས་སེ་གཏིང་མོ་ན། དེ་ག་ལེ་པ་ཅིག་པད་ཁོ་སྒོ་ཁྱོར་ཡ་ལེ་པ་ན། ག་ལེ་ད་འགྲུལ་ལང་ག་ལེ་ལམ་བོ་ཟེར་པ་ཅིག་མོ་ལ་དེ་ག་མ་ན་པ་ཅིག་འདུག་ཡ་ན་དེ་འགྲུལ་ལ། ད་འགྲུལ་ལང་ཟེར་པ། ཨོ་དེ་ཚང་མ་མི་འགྲིག་འདུག་ལོ་མ་ན། ཅི་འདུག་མི་འགྲིག་ཟེར་པ། འདི་ཡོད་མེད་པིན། འདུག་མི་འགྲིག་འདུག་མ་ན་ལོ། ཅི་ཟ་སྔ་རི་ལ་ཨ་ཟུག་པོ་སྒོ་སྤྲོ་ལེ་དེ་ཀ་ཁར་ལེན་བཏང་སེ་མ་ན། བཟོ་མ་ཐིག་པ་འདུག་མི་འདུག་སྒོ་འཐེན་བཏང་སེ། ཡིན་ཅི་ད་ཆེ་ན་ལོག་སེ་ཟེར་པ། འདི་ན་ཆ་ས་ཡོད་པ། འདི་ན་ཆ་ས་ཡོད་ཟེར་ནི། ཡ་ནི་དེ་ལྟ་ག་ལྟ་སེ་ཁྱེར་ཡ་ལེ་ད་རྒྱ་བེས་ཀ་རེ་སྒོ་འོ་ལ། དེ་ན་ཁྱེར་ན་ཨེ་ནི་ཨ་ན་ང་ཅི་མཛོ་ཡོད། མཛོ་དཀར་པོ་ནང་ནག་པོ། མཛོ་ནག་པོའི་རི་ཅོ་ཆགས་སེ་ཡོད། ཡང་དེ་ཀ་མར་གོ་མ་ན་ལོ་ཉེ་རང་ལེ། ས་ར་ས་རེ་ལེ། ཨེ་ནི་དེ་ན་ཁྱེར་ཡོ་ག་བབས་སེ་ན་ད་རྒྱ་པོ་བཞུགས་སེ་ལྟ་བོ་ན་ནང་བོ་ལ་བཞུགས་སེ་ན་རྒྱ་པོ་གང་མ་རྙིང་པ་འདུག་ནང་མདུན་པོ་གང་མ་སྤྲོ་ལེ་སོ་མ་ཅོ་སེ་ནོག་ཉེ་རང་། འོ་རི་ཀ་ཡང་ཁོ་ཡང་གོ་མ་ན་མ་ན་ཁོ་སྒོ་ཁྱོར་ཉེ་རང་ལེ་ཡ། མ་ན་དེ་སྲོལ་པི་ན་སོང་སེ་ན་ད་ཡོག་ན་རྒྱ་སྒོ་ནོག་རྒྱ་སྒོ་དེ་སྒོ་ལ་འདི་ཀ་ཡར་ཁང་པོ་ཡར་ཁང་པོ། ཁོ་རང་རྙིང་པ་འདུག་ཡར་ཁང་པོ་རྙིང་པ་ནོག་ཡར་ཁང་མདུན་པོ་ལ་གི་ལ་རུམ་ནི་སོ་མ་ཡིག་བཏང་སེ་མདུན་པོ་གང་མ་སྤྲོ་ལེ་མེད་ནོག་ཡར་ཁང་པོ་ལ་ཅིག་ལྟ་དུས་སྔ་ན་དེ་ཡབ་སི་དེ་སྒོ་འདུག་ཉེ་རང་ལེ་ཡབ་ལ་ཆ་སེ་ཏོ། ཁོ་ཙ་པིག་ཀོན་ཕིའུ་སོང་མ་ན་ལེ་ཕེད་པོ་སོང་ན་ཕེད་པོ་རྙིང་པ་སོང་པ་སང་ན། ད་དུང་ལ་ག་རེ་གང་བོ་ལ་ཆེ་ནས་ཟེར་ན། དུས་ན་ང་ཅི་མཆོད་ཀོང་ཟེར་པ་ཅིག་ཡབ་ལ་ལྟ་སེ་སོང་ཡ་ལེ། མ་ཡས་པོ། ཀ་ད་མ་ཏོ་ལ་རྙིང་པ་བོ་རེ་ཡིན་པིན་ན། ཡ་ནི་མཆོད་ཁང་ནི་ཁྲིད་དེ་ཁྱེར་པ་ཡ་ལེ། དེ་ན་མཆོད་ཁང་ཡོད་ཟེར་པ་མཆོད་ཁང་པོ་སྤྲོད་པ། མཆོད་ཁང་མ་ན་འོ་དེ་ཨ་པི་ཚེ་རིང་སྐུ་གཤེགས་སེ་བཞུགས་ས་ན་མ་ན་ཆུ་དཀར་ཅིག་ཟངས་སེ་ཆུ་དཀར་ཅིག་ཅང་ག་ལི་ལྟེབ་གང་ཡོན་ཆབ་བཞག་སྟངས་ཁྱོང་བ་ཟ་དེ་ཨ་པི་ཁོ་རང་། ཨེ་ནི་ཏིང་བརྒྱ་ནང་བརྒྱད་དེ་ད་གཅིག་ཡོད་ཀ་ནོག་བརྒྱ་ནང་བརྒྱད་དེ་ན་བརྒྱ་ནང་གཅིག་ཡིན། མ་ན་གཞུང་པ་ལ་ཊེ་བོལ་ཅིག་ཆེན་མེད། ཅོག་ཙེ་གྲུ་བཞི་ལྷོག་ལྷོག་ཅིག་ཆེན་མེད་ཀ་ཏིང་མ་ན་ལྟེབ་གང་བརྒྱ་ནང་གྲངས་ཤིག་ཡོན་ཆབ་ཕུལ་ལ་ནོག་བཞག་སྟངས་ཆུ་དཀར་གང་། ད་དེ་ད་ན་འོ་ན་མི་ན་ཡོད་མེད་པི། ག་ན་སུས་ཕུལ་ལེ་ད་ཡོན་ཆབ་ཕུལ་དག་ས་ཕུལ་བ་ཆོམ་ཤ་སང་མེད་ནོག་ཉན་ཆ་སང་མེད་ནོག་ང་ད་ཉན་ལ་མ་ལོག་སོ་མ་ད་དེ་བརྒྱ་རང་གྲངས་པོ་མ་ན་མེད་པ། བདུན་ཚར་ཅིག་ཕུལ་ལ་ཚར་ལེ་འདུག་པ་ཡོན་ཆབ་བཞག་པ་ཅིག་འོ་དེ་ཀ་ཐ་སེ་འདུག་སེ་ནང་། དེ་དེ་མ་ན་ཅིག་ཅིག་ལོན་ཅིག་ཟེར་སེ་ན་ཅིན་ག་རེ། ཨ་ཅེ་ཚེ་དབང་ནི་སྐྱོད་པ་ཡ་ནེ་ལེ་ཨ་གོལ་གོལ་ཛ་ཙེ་ཀ་ན་སྐྱོད་དེ་ནོག་ཨ་ཅེ་ཚེ་དབང་སྐྱོད། ཁོ་རང་ཏུབ་ཏུབ་ཨ་ཅེ་སེ་ཡང་སླེབས་ཡང་ནི་ག་རེ་ད། ཨ་ཅེ་ཡང་ཅན་ལ་ཡང་བཞུགས་སུ་པིན་ན་ཁོང་ཅིག་ཅིག་གཉིས་ཤིག་སྐྱོད་ཐིག་ཡོད། ད་ཅི་ང་ཅག་ལོན་མ་མོ་ལོ་མ་ན་ཅིག་མག་ཞིག་མོ་ལེ་ནི་སྐྱོད་ཡ། སྐྱོད་དེ་དེ་ཀ་མེ་སོ་ཏོ་བར་མ་ན། ཡིན་ནི་ད་འདི་ཀ་ཏིང་ཚང་མ་གར་བཏང་སྤིན་ཟེར་ཡིན་ན། དེ་མ་ན་མང་པོ་གར་བཏང་སྤིན་ཏིང་། ད་ཏིང་ས་ག་ན་ཉན་ཅན་ཕུལ་བ་མ་ཡིན་པ། ཕུལ་ལོང་མ་ཡིན་པ་ཡོད་བོ་རེ་ཟེར་པ་ཅིག་ཡིན་ནི་དེ་ཚང་མ་ཞུ་ན་ཁྱོད་ལྟ་ཟེར་ན་ངེ་ན། འོ་ཁྱོད་གང་དེ་སྤྲུལ་ན་ད་འདི་ཀ་ག་རེ་དེ་མ་ནེ་ལག་སྐོར་པོ་གར་བཏང་སྤིན་ལོ། ངེ་མ་ནེ་ག་རེ་ལོ། འདི་ཀ་ག་ནེ་མ་ནེ། མ་ནེ་ལག་སྐོར་གྱི་ནི་ཡོད་ཀ་ནོག་ཡ་རེ། དེ་འོ་ནི་ཀ་རེ་ད། དགོན་པའི་ཀ་ཕུལ་བཏང་སྤིན་ལོ་ཅིག་ཅི་ཡ་སར་སྤིན་ལོ་ཅིག་ཙེ་ནག་ཡ་ཨ་ཅེ་ཚེ་དབང་། དེ་མ་ནེ་འདི་ཀ་ན་དོ་ཅིག་ཅི་ཡ་བཏང་སྤིན་ལོ་དགོན་པའི་ཀ་ཕུལ་བཏང་སྤིན་ལོ། ཅིག་ནི་མོ་ལེ་ནག་ཡ་ང་ད་ཏན་ཏན་ཅིག་དག་ས་ཁོ་མི་ནག་འོ་ངས་འདི་ཀ་འདི་མ་ནེ་ཡོད་ཀ་ལ་གར་བཏང་སྤིན་འདི་མ་ནེ་འདི་ཀ་ཡོད་ཀ་མ་ནེ་ག་རེ་ཟེར་དུག་ཡིན་ན། ཡ་ཨེ་དེ་ཏིང་ན་ཨེ་ནེ་མ་ན་སྣ་མང་པོ་ལོ་འདི་ཀ་ཡོད་ན་འདི་ཀ་ང་ཅག་ཕྱག་ཕུལ་ལེད་པིན་ཕ་ལན་ཅོད་པིན་ཤོག་ཐན་ཅོད་པིན་ཟེར་ནི། ཨེ་ནེ་མཆོད་ཁང་ལ་བིང་སོང་སེ་ནང་ང་སླེབས་ནང་ང་སླེབས་སེ་ན་གྲལ་མགོ་ལ་འདུག་སྟ། ཨེ་ནེ་ང་ཅག་ད་ཨ་པི་ཚེ་རིང་ངི་ཕྲེང་ང་ནང་ད་ཨ་ཅེ་ཚེ་དབང་ལེ་ཁུ་རི་ཕྲེང་ང་ནང་ཡང་དེ་མེད་ན་ཕྲེང་ང་མ་ན་ཡང་མ་ན་མང་པོ་འདུག་སུ་རེ་ཡིན་པིན་མ་ན། དེ་ཕྲེང་ང་དྲུག་བདུན་ཅིག་ཧྲེ་སེ་ན་དེ་ན་ཨ་ནེ་དཔལ་བརྩེགས་ཁུ་རི་ཕྲེང་ང་ནང་ཚང་མ་རག་སེ་ན། ཨེ་ནེ་ཟུ་ཅོག་ཙེ་ཀ་བོ་རེ་ཡ་ག་རེ་ཟེར་རང་ཁྱེད་རང་ག་རེ། དེ་ན་ཁྱེད་རི་ཕྲེང་ང་ག་འགྲོ་ག་རེ་ཁྱེད་རི་ཕྲེང་ང་ཕེ་སང་ཟེར་པ་ཅིག་དེ་ན་ཟུག་ཁོ་པ་ཟེར་ན། སིལ་ཕེས་གེ་ན་ལེ། ངའི་ཕྲེང་ང་བདུན། ཡིན་ནོ་ལེ་ཨ་ཅེ་ཚེ་དབང་ཟེར། ཡི་ཕྲེང་ང་ཕེས། དེ་ཏིང་ན་དེ་ཤмུ་ལི་རྡོ་སྐྱོགས་ནང་ཤིང་དུམ་ཀ་ནང་མ་རྡོ་སྐྱོགས་མང་པོ་འདུག་འོ་ཙོ་རྡོ་སྐྱོགས་ཅིག་ཧྲ་ཀྲུག་ཅིག་ཕབ་ཅིག་ཁྱོངས་སེ་ཡ་འདི་ན་ཁྱེད་རི་བ་ཟེ་ཆུ་ཆུ་ར་རྡོ་སྐྱོགས་པོ་ག་ཡིན་ག་རེ་ཨ་མ་ར་རྡོ་སྐྱོགས་པོ་མོ་ལེ་ནག་པ་ཅེ་སེ་བ། ཏག་ཏག་ནས་ལེ་སྡུག་ངེ་དོ་ཡིན་མོ་ལེ། བིལ་ཀུལ་མ་ན་ཕེ་ཅ་རེ། བ་མ་ན་ཨ་ཅེ་ཚེ་དབང་དེ་ནས་དད་པ་སྐྱོ། ཡ་དེ་ན་མ་ན། རྒང་མོ་ནི་མ་ན་ཆི་མེ་ཆི་མེ་ཡང་སལ། རྒང་མོ་ཟིན་ནོག་ད། འོ་ན་ཨ་མ་སྐུ་གཤེགས་སེ་རང་ཡུལ་ལ་སྐྱེས་པ་ཕོ་ལུས་དལ་འབྱོར་གྱི་མི་ལུས་རིན་པོ་ཆེ་ཐོབ་སེ་ཐད་པོ་ཡིན་ནོག་ཨེ་ནེ་ཅི་ནང་མེད་ནང་ཨ་ནེ་དཔལ་བརྩེགས་སི་ཡང་སྲིད་སྐྱོད་དེ་ནོག་ཟེར་མཁན་པོ། ང་མ་ན་མ་ན་ཐག་ཆོད་དེ་མ་ན་དེ་ན་ཅང་རྣམ་རྟོག་མ་ན་མ་ལུས་ལེ། དོ་སང་སྔར་ལ་སྐྱེ་བ་སྔ་ཕྱི་ཡོད་པིན་ན་མེད་པིན་ན་ཡོད་ཡོང་བ་ད་ཧེ་མ་ན་ཡིན་ན་ཧེ་བསམ་སེ་རྣམ་རྟོག་ལུས་སེ་པིན། ད་ཁོ་ཟེར་ནོག་ང་ད་ད་ཚེ་སྔ་ཕྱི་ཡོད་ཟེར་རེ། ཨི་ཕྲུ་གུ་ཨི་ཨ་ཟུག་པི་ཀ་ནི་སྟིང་ན་ང་ཁེ་ནང་མ་ན། མི་ཤི་ཚེ་སྟིང་ན་ཡང་སྐྱེ་བ་ལེན་ན་མེ་ནོག་ལེན་ན་མེད་ར་ཟེར་ཁན་ནི་རྣམ་རྟོག་མ་ཐག་ཆོད་དེ་མ་ན་བུད་མ་ན། ང་མ་ད་མ་ཐག་ཆོད་དེ་ད་པ་མ་ན། ཤི་ཚེ་སྟིང་ན་ནོག་སེ་མེད་ཁ་མེད་སྐྱེ་ཅང་ང་ད། དེ་ཕི་ལ་བཟང་པོ་བསགས་དགོས་ཤག་སྨོན་ལམ་བཟང་པོ་བཏབ་པ་ཤེས་དགོས་ཤག་དེ་ནས་ལ་རྒྱུ་འབྲས་ལ་བཟང་པོ་བསགས་ན་རྒྱུ་འབྲས་བཟང་པོ་སྨིན་ཅེས། ཨ་ནེ་དཔལ་བརྩེགས་ཁོང་རང་བྱང་ཆུབ་སེམས་དཔའ་པད་མེད་ན་ཉམ་ཆུང་ངལ་བ་ཅན་ལ་ཕེ་ཤིང་མཁན་དབུགས་རིང་ཤིང་མཁན། དེ་ནས་ཞལ་ལྟ་བདེ་མོ་ཐུགས་སེམས་དྲང་པོ་ཡ་རབས་སྤྱོད་བཟང་། དེ་ནས་ཆོས་སེམས་དཔའ་མར་ཁ་འདོན་ཅན་དགེ་སྦྱོར་ཅན་ཁ་ན་མ་ནེ་གྲལ་མེད་ལ་དོན་ན་མཛད་མཁན། ཡང་དེ་ན་ཚོ་ལ་མ་ན་མི་ཡ་ཁ་མེད་ཁྱི་ཡ་ལྟོ་མེད་མ་ཡ་རབས་བཞུགས་སེ་ནོག་མ་ན། སྐྱོད་པ་དེ་ན་ཙོགས་སེ་ཁོང་ཡིན། ཕྱག་ལས་བཟང་པོ་ནང་བཞིན་གྱི་འབྲས་བུ་བཟང་པོ་ཐོབ་སེ་ཁེ་ན་མི་ལུས་རིན་པོ་ཆེ་ཐོབ་སེ་གཏམ་སེ་ནོག་ཡིན་ན་ཡ། ང་ཐག་ཆོད་དེ་དེ་ན་མ་ན་ཅང་ང་རྣམ་རྟོག་མ་ན་མི་འདྲ། དེ་སྟིང་ན་དེ་ཙ་ན་དག་ས་ང་ཏང་ཏུར་ཏུ་པི་རིག་འཛིན་དབང་རྒྱལ་སྐུ་མདུན་ཁོང་SSB ན་ཨོ་ཕི་སར་བཞུགས་སེ་ནོག་དག་ས། ITBP ན་ཁེ་ན་བཞུགས་སེ་ནོག་ཁོང་། ཨོ་ཕི་སར་ཆེན་མོ་བཞུགས་སེ་ནོག་ཁོང་ཡིན་ཨ་ནེ་དཔལ་བརྩེགས་སི་བུ་ཚ་ཡིན་ནོག་པ། ཁོང་དེ་ཙ་ན་ཁ་ཆུལ་ཅིག་འཇམ་མི་ག་བཞུགས་སེ་ཀྱག་ད་བཞུགས་ས་མི་འདུག་སྟིང་ན་དེ་ནས་ཁོང་ཆུ་ཊི་ཡ་སྐྱོད་དེ་ནང་སིལ་སིལ་བི་དུས་ལ། ཡང་འདུག་འདུག་འདུག་ཟེར་པ་ཁོང་བསམ་པ་བསམ་ན་ཡང་ནི་ཆུ་ཊི་ཡ་སྐྱོད་དེ་ནང་དེ་ནས་ང་ཞིག་ཁང་པ། ང་ཞིག་དེ་ག་ད་ནོ་ནོ་ནང་ཐུག་ག་ཡོང་ཡ་ནོ་ནོ་མ་ལ་ཁོང་རི་ཨ་མ་ལེ་ནང་མཇལ་ལ་སྐྱོད་དེ་ནོག་ད། སྐྱོད་པ་སང་ན་ནང་ང་སྐྱོད་མ་ན་ཁྱི་སྟོང་རེ་སྣམས་སེ་འདུག། ཨེ་ནི་མ་ན་ནོ་ནོ་ཨ་ནི་མ་ན་ཅང་ཁོ་རང་མ་ལོ་ཡ་མ་ན་ལེ། མ་ན་ལྟ་སེ་འདུག་འདུག་ཡིན་ན་མ་ན་ལེ། ལྟ་སེ་འདུག་ཅག་མེད་མ་ན་ཅང་ཁོ་རང་མ་ལོ་མ་ན། ཁོང་སྐྱོད་དེ་བན་ཅིག་བཞུགས་སེ་སྤེ་ར་བཏང་སེ་སྡོད་པ་སེ་སྐྱོད། སྐྱོད་ཀྱི་མ་ན་ལ་བི་ན་ཀིན་མོར་རྒྱ་པེག་སལ། རིག་འཛིན་ནི། དེ་ཨ་ས་རེ་ན་ཡ་ཇུ་ཧེ་ལེ་ཟེར་སྐྱོད་དེ་ན་ཨ་རྒྱབ་པོ་ན་བིང་སོང་སེ་ན། ཨ་རྡོ་ན་ཡོག་ཨ་ཟོ་ཐེམ་སྐས་ན་ཟོ་ཟོ་བབས་ས་པ་ཉ་ང་ཞི་ན་ཡི་སྐར་ཁུང་པོ་ན་ལྟ་ན་ཐེམ་སྐས་ཀ་ན་ཡོག་ན་བབས་སེ་སྐྱོད་ད་མཐོང་ཨ་ལོག་པ། ཁོ་དེ་ཀ་ན་པང་ཁྱེར་རེ་ཨ་སྐར་ཁུང་མེ་ཨ་ལྟས། རིག་འཛིན་སྐྱོད་ཚང་ངོ་། ངང་སོང་སེ་སྐར་ཁུང་བི་ཟ་ཁོ་རང་མཉམ་པོ་འདུག་སེ་ལྟས་པ་ཅི་རིག་འཛིན་ད་ཡོག་པོ་ན་སྐྱོད་འདུག་པ། སུས་བཏང་ད་ཁྱེད་རང་དེ་པེ་ནེ་སུས་བཏང་ཟེར་པ་ཅི། ཁོ་ནོ་ནོ་བཏང་ལོ་ཉེ་རང་ལེ། ནོ་ནོ་རིག་འཛིན་ཟེར་ནོ་ཁོ་མ་ན་མུ་ཇུ་རི་རང་བཞིན་ཅེས་མི་ཡ་མ་ན། ན་ང་ཚང་མ། ནོ་ནོ་རྐྱང་ཟེར་ནོ་པ་རིག་འཛིན་ཟེར་ར་མ་ནོག་མ་ན་ཚང་མ་ནོ་ནོ་རིག་འཛིན་ཏུར་ཏུར་པི་ནོ་ནོ་རིག་འཛིན་ཟེར་ནོ། སུས་བཏང་ད་ཁྱེད་རང་དེ་པེ་ནེ་སུས་བཏང་ཟེར་པ་ལ་བི་ན་ཁོ་རེ་འདུག་ཁྱི་མོར་རྒྱ་པེ། ཁོ་ནོ་ནོ་བཏང་། ལོ་ཉེ་རང་ལེ། དེ་ནས་ཟུག་པ་ལྟས་པ་ཅིག་ལྟ་རུག་སྐར་ཁུང་ན་ཅི་འདུག་སུ་ཆ་རུག་ཟེར་པ་ཅིག་ཁོ་ནོ་ནོ་སོང་། ལོ་ཉེ་རང་ལེ། ཡ་འོ་དོ་འདུག་ཡ་ལེ། འོ་དེ་འོ་ཁྱེད་ན་ང་ཏང་ང་རི་ཕྲུ་གུ་དག་ས་ཆེན་མོ་སོང་སོང་། ད་ལོ་ག་དེ་ཅེབ་དེ་ན་ཏང་སྐན་ཅིག་ལོ་གཅིག་གཅིག་གཉིས་སེག་ཟེར་འདུག་ཡ་ལེ། དེ་ན་ཆེན་མོ་ཆེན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 ་ནི་ཨེ་ནི་ཡ་ན་བརྗེད་ཐུག་འདུག་ལེ། དེའི་བག་ཆགས་ཚང་མ་ཁྱེད་ནང་སྔ་ན་སུ་སུ་གཏམ་སེ་ཡིན་ནང་། དེ་ནས་རྐུ་མ་གོ་མེ་ཀ་ཚུགས་ཆེ་ཆུང་ཙ་ན་དེའི་འཇིག་རྟེན་ནི་བྱ་བ་ལམ་འགྲོ་ལྟ་དེ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་དེ་ཚང་མ་སེམས་སི་རྒྱུད་ལ་ཁྲིད་ལ་སང་སྔན་ལ་སྔ་ནི་བག་ཆགས་པོ་ཟེར་ཐིག་འདུག་ཨ་སི་ལི། དེ་དེ་ན་འདིའི་འཇིག་རྟེན་ནི་བྱ་བ་ན་མཉམ་པོ་འདྲེས་ཟིན་འདྲེས་ཟིན་འདྲེས་ཟིན་ནི། དེ་ནས་འོ་དེ་སྔ་ནས་ཨ་ཟུག་པོ་བརྗེད་དེ་ཐིག་འདུག་ཉེ་རང་ལེ། དེ་ནས་འདི་དག་སེ་སོ་མ་ལོབས་མཁན་སོ་མ་འཇིག་རྟེན་ནི་ན་ཟུག་ཚང་མ་དེ་ནས་དེ་ཙམ་ཤེད་ཅན་སོང་ཟིན་ཐིག་འདུག། སྔ་ནས་ཨ་ཟུག་པོ་ཚང་མ་ཁྱེད་ན་ནན་བཏང་སེ་དེ་ནས་བརྗེད་དེ་བརྗེད་དེ་བརྗེད་དེ་ན་ནས་ན་ནས་ན་ནས་ཁྱེར་རེ་ཡིན་ཐིག་འདུག་བསམ་ང་། ཅི་ཟེར་ན་ཆེན་མོ་ཆ་ཆ་བཞུགས་སེ་དེ་ནས་ཁོ་རང་ཡིད་དུའང་ཡོང་ཐིག་མི་འདུག། དེ་ནས་ཟེར་རང་མི་འདུག། བན་ཅིག་ན་དོ་སང་ལོ་ལྔ་དྲུག་དྲུག་རེ་དེ་ཟུག་རེ་སོང་སེ་སྟིང་ན་བདུན་རེ་ཆེ་ནི་ཨེ་ནི་ཚིག་པའང་འཁོར་འདུག་མ་ན་ལེ། ང་ཏང་དེ་སྤེ་ར་བཏང་ན་ཅི་ཟེར་འདུག་ཟེར་མ་ཟེར་རང་ཅི་ཟེར་ཟེར་འདུག། དེ་ནས་མོ་ལ་མི་འདུག་ལེ། འོ་དེ་ན་མ་ན་ཁོ་རང་ཁ་བདེ་ལྕེ་བདེ། ག་ལ་ཁྱེད་ནང་རྫུན་དང་མི་ཡན་ཆ། ང་ཏང་ལྷབ་སེ་སྡོད་ཟེར་ཅིག་པང་བསམ་ན་ཟེར་བའང་མི་ཡན་ཆ། འོ་དེ་དུས་པི་ཀ་དེ་ནས་ཁོ་རང་ན་ཁོ་རང་རང་བཞིན་ནི་ཟེར་འདུག་ཡ་ལེ། ཡོད་པ་ས་ན་འོ་དེ་ཙོགས་ཤིག་དེ་ནས་ཁྱེད་ཉེ་ཞ་སྐུ་མདུན་ན་ངས་ཨ་ནེ་དཔལ་རྒྱལ་སི་ཁྱེད་ན་ཡང་སྲིད་དི་ཚུལ་ལ་ངའི་ཕྲུ་གུ་དབང་ཕྱུག་རྡོ་རྗེ་ལྟམས་སྐྱེས། ང་རང་མར་བདེ་མོ་ཚོར། ང་གི་སྐྱེ་ནང་ཡིན་ནོག། ཕ་སྤུན་ནང་བཞུགས་སེ་ནོག། རང་ཡུལ་ལི་ཨ་ནེ་ལེ་མ་རིན་ཅན་ཚང་མས། དེ་ཁོང་ངའི་ནང་ང་ངའི་ཕྲུ་གུའི་ཚུལ་ལ་སྐྱེ་ཅེས་པོ་མ་བསོད་ནམས་ཅན་ཚོར། ཚང་མ་ལ་ཇུ་ལེ། ཨིར་ན་རུང་སྤོ་ཡིན། ཡིན་ན་དག་ས་ཨ་ཅེ་ཚེ་དབང་ལེ་ངོ་བཞུགས་ས་ནོག། ཁོང་ཐུར་རྒྱུད་ཡིན་ནོག། རྒྱ་ནག་ཚོགས་ལ་ཁྱེད་ནང་སེར་ཧོབ་པའི་ཨ་ཞང་ཆོས་འཕེལ་ལེའང་བཞུགས་ས་ནོག། ཨི་ཟུག་ཞིག་ནི་ཕྲུ་གུ་ཟེར་འདུག་ཡ་ལེ། ང་ནི་དད་པ་སོང་། བ་ཀི་ག་ཟུག་ཞིག་རག་ཉེ་ཞ་ཚང་མ་ཐུགས་བསམ་སལ། དེ་མོ་སྒང་ཙམ་ཞིག་མི་གྲོངས་མཁན་པོ་གང་མ་ཁོ་རང་བཞིན་ནི་འཕགས་པ་སྤྱན་རས་གཟིགས་མ་ཧྲན་ཏེ་བྱིན་རླབས་ཅན་ནང་གཅིག། ཡིས་པ་འཕགས་པ་སྤྱན་རས་གཟིགས་ཞབས་དྲུང་ང་ཡང་ཡང་དལ་བ་བརྒྱད་དང་འབྱོར་བ་བཅུ་ཚང་བའི་མི་ལུས་རིན་པོ་ཆེ་ཐོབ་ཞིག་དེ་རེ་སྨོན་ལམ་བཟང་པོ་བཏབ་པ་ཤེས་ན་བཏབ་ཐུབ་ན། དེ་མོ་སྒང་ཡང་སྲིད་མི་ཡང་མི་སྐྱེ་ཅེས་སི་མ་ན་རྣམ་རྟོག་ཅང་ལུས་ཤར་ཡོད་མེད་ཀྱང་དེ་ན་ཕི་ང་ཞུས་སྨོན་ལམ་ཡིན། ཨ་ཞང་ཚེ་རིང་སྟོབས་ལྡན་རྣམ་རང་ཁྱེད་ན་འཕགས་པ་སྤྱན་རས་གཟིགས་ཞབས་དྲུང་ང་མགྱོགས་པ་སང་མགྱོགས་པ་ ལྟམས་སེ་འདུག་ཟེར་ནས་ང་ཏང་ཚང་མ་ཁེ་ན་གནས་ཚུལ་ཚོར་ཆ་ནོག། དེ་གནས་ཚུལ་བོ་ལ་ང་ཏང་ཚང་མ་སྲུང་བ་མཛད་དེ་དེ་ཚག་པ་ཚང་མ་ལ་ཇུ་ལེ། བཀྲ་ཤིས་བདེ་ལེགས།